སྡེ་ཚན་11པ། གཟུགས་པོ་དང་སེམས་གཉིས་ཀ་བཀོལ་འདོད་བཅོས་ཏེ་ན་ད་ཚད་མེད་བཞི་སྒོམ་དགོས་ཚུལ་ལི་སྐོར། ཤོ་ལོ་ཀ་40པ། བྱམས་དང་སྙིང་རྗེ་དག་དང་དགའ་བ་དང་། བཏང་སྙོམས་རྟག་ཏུ་ཡང་དག་སྒོམ་མཛོད་ཅིག། གོང་མར་ངེས་པར་མ་གྱུར་དེ་ལྟ་ནའང་། ཚངས་པའི་འཇིག་རྟེན་བདེ་བ་ཐོབ་པར་འགྱུར། རང་ངི་མཛའ་བོ་དང་དགྲ་བོ་དང་དེ་གཉིས་ཀ་མན་མཁན་ནི་བར་མ་ཙོགས་སི་སེམས་ཅན་དབུགས་ཡོད་ཚད་སུ་ཞིག་ཡིན་ནའང་ཚང་མ་སྐྱིད་པོ་ཞིག་སོང་ཞིག་ཡང་སྐྱིད་པོ་ཡོང་ཅེས་སི་ལས་བཟང་པོ་ཀུན་ནང་ཅོས་ཤིག་ཧེ་བསམ་མཁན་ནི་སེམས་པོ་བྱམས་པ་ཚད་མེད་ཟེར་ར་ནོག། དེ་ན་ཙོགས་ལ་དབུགས་ཡོད་ཚད་དེ་སེམས་ཅན་ཚང་མ་སྡུག་བསྔལ་མེད་མཁན་གྱུར་ཅིག་ཡང་སྡུག་བསྔལ་ཡོང་ཅེས་སི་ལས་སང་མ་ཅོས་ཤིག་ཧེ་བསམ་མཁན་ནི་སེམས་པོ་སྙིང་རྗེ་ཚད་མེད་ཟེར་ར་ནོག། དེ་སེམས་ཅན་ཚང་མ་བདེ་བ་དང་ལྡན་ཏེ་སྡུག་བསྔལ་དང་བྲལ་ཏེ་ཡོད་མཁན་པོ་མ་བྲལ་ཅིག་ཧེ་བསམ་སྟེ་སེམས་ལ་སྐྱིད་པོ་ཚོར་ན་དེ་བོ་དགའ་བ་ཚད་མེད་ཟེར་ར་ནོག། སེམས་ཅན་སུ་ཞིག་ཡིན་ནའང་དགྲ་དང་གཉེན་མེད་པ་ཚང་མ་ཙོགས་ཚོར་ཅེས་པོ་བཏང་སྙོམས་ཚད་མེད་ཟེར་ཏེ་དེ་ཞིག་གི་མིང་ང་སེམས་ཅན་ཚད་མེད་མཁན་ལ་སྒོམས་ཏེ་དེ་བོའི་ཕན་ཡོན་པོའང་ཚད་མེད་མཁན་ཞིག་ཐོབ་པ་སང་། ཚད་མེད་བཞི་དང་ཡང་ན་འདི་བཞི་སྒོམས་ཏེ་ལྷ་ཚངས་པ་སྐྱེ་ཅེས་དང་ལྷ་ཚངས་པའང་དུས་རྒྱུན་ལ་འདི་བཞི་ཀོ་སྒོམ་མིན་འདུག་པ་སང་ཚངས་པའི་གནས་པ་བཞི་ཡང་ཟེར་ར་ནོག། དེ་བཞི་ཀ་ཞག་དང་དུས་རྒྱུན་ལ་སྒོམ་ན་ཀུ་ལེ་ཀུ་ལེ་སངས་རྒྱས་སི་གོ་འཕང་ཐོབ་ཨིན། གལ་ཏེ་མ་ཐོབ་ནའང་ལྷ་ཚངས་པའི་བདེ་སྐྱིད་ཅིག་ཅི་བཅོས་ཏེའང་ཐོབ་ཐུབ་ཨིན། ཤོ་ལོ་ཀ་41པ། ཚད་མེད་བཞི་སྒོམས་ཏེ་བསམ་གཏན་བཞི་ཐོབ་ཚུལ་ལི་སྐོར། འདོད་སྦྱོར་དགའ་དང་བདེ་དང་སྡུག་བསྔལ་དག། རྣམ་པར་སྤངས་པའི་བསམ་གཏན་བཞི་པོ་ཡིས། ཚངས་དང་འོད་གསལ་དག་དང་དགྱེས་རྒྱས་དང་། འབྲས་བུ་ཆེ་ལྷ་རྣམས་དང་སྐལ་མཉམ་ཐོབ། སུ་ཞིག་གིས་འདོད་ཁམས་སི་བདེ་སྐྱིད་ལ་འདོད་པ་སྤངས་ན་གཟུགས་ཁམས་སི་བསམ་གཏན་དང་པོའི་ཚངས་ཆེན་ལ་སྐྱེ་ཡ་ནོག། བསམ་གཏན་དང་པོའི་སྤྱོད་པ་སྤངས་ན་བསམ་གཏན་གཉིས་པའི་འོད་གསལ་ལ་སྐྱེ་ཡ་ནོག། བསམ་གཏན་གཉིས་པའི་དགའ་བ་སྤངས་ན་བསམ་གཏན་གསུམ་པའི་དགྱེས་རྒྱས་ལ་སྐྱེ་ཡ་ནོག། བསམ་གཏན་གསུམ་པའི་བདེ་བ་དང་སྡུག་བསྔལ་སྤངས་ན་བསམ་གཏན་བཞི་པའི་འབྲས་བུ་ཆེ་ལྷའི་ནང་ང་སྐྱེས་ཏེ་ཚོར་བ་བཏང་སྙོམས་ཐོབ་པ་ཡིན་ནོག། ཤོ་ལོ་ཀ་42པ། ཆེན་པོ་ལྔ་བསྟེན་ཏེ་ལས་དགེ་སྡིག་ཅི་ཞིག་བཅོས་ནའང་འབྲས་བུ་ཤུགས་ཅན་དང་སྦྱིན་ཏེ་འགྱུར་ཚུལ་ལི་སྐོར། རྟག་དང་མངོན་པར་ཞེན་དང་གཉེན་པོ་མེད། ཡོན་ཏན་རྩོལ་ལྡན་ཞི་ལས་བྱུང་བའི་ལས། དགེ་དང་མི་དགེ་རྣམ་ལྔ་ཆེན་པོ་སྟེ། དེ་བས་དགེ་བ་སྤྱོད་ལ་བརྩོན་པར་གྱིས། དགེ་བ་དང་སྡིག་པའི་ལས་ཅི་ཞིག་བཅོས་ནའང་ཁྱད་པར་ལྔ་ཚང་ན་སྟོབས་ཅན་འགྱུར་བཅུག་ག་ནོག། ཁྱད་པར་ལྔ་ནི། དང་པོ་སྦྱོར་བའི་ཁྱད་པར། གཉིས་པ་བསམ་པའི་ཁྱད་པར། གསུམ་པ་གཉེན་པོའི་ཁྱད་པར། བཞི་པ་གཞི་ཡི་ཁྱད་པར་དང་པོ་དང་། ལྔ་པ་གཞི་ཡི་ཁྱད་པར་གཉིས་པ་ཀུན་ཨིན་ནོག། དང་པོ་ནི། དགེ་བ་དང་སྡིག་པ་ཅི་ཞིག་ཡིན་ནའང་དེ་བོ་དུས་རྒྱུན་ལ་ཅོ་ཅེས་དང་། དེ་བོ་སྐད་དང་པོ་སྦྱོར་བའི་ཁྱད་པར། གཉིས་པ་བསམ་པའི་ཁྱད་པར་ནི། དེ་ལས་པོ་ཉོན་མོངས་ཡང་ན་དད་པ་ཤུགས་དྲག་པོ་དང་མཉམ་པོ་ཅོ་ཅེས་དང་། གསུམ་པ་གཉེན་པོའི་ཁྱད་པར་ནི། དེ་བོ་མེད་མཁན་འགྱུར་ཅེས་སི་ཁག་གནོན་མེད་མཁན། དཔེར་ན་དགེ་བ་ཆུང་ངུན་འགྱུར་ཅེས་ལ་ལོག་ལྟ་དང་ཧྲོ་ཡོང་ཅེས་དང་། སྡིག་པ་ཆུང་ངུན་འགྱུར་ཅེས་ལ་སྐྱབས་འགྲོ་དང་སེམས་བསྐྱེད་ཙོགས་སི་ཉམས་ལེན་ཀུན་ཅོ་ཅེས་དང་། བཞི་པ་གཞི་ཡི་ཁྱད་པར་དང་པོ་ནི། ཡོན་ཏན་གྱི་ཞིང་དཀོན་མཆོག་གསུམ་མ་བསྟེན་ཏེ་དགེ་བའི་ལས་དད་པ་ཅོ་ཅེས་དང་། དེ་ན་ཙོགས་ལ་དུད་འགྲོ་ཞིག་གི་སང་མི་ཞིག་ག་ཕན་སེམས་ཅོ་ན་ཕན་ཡོན་ཆེན་མོ་དང་། མི་སང་དགེ་སློང་དང་། དགེ་སློང་སང་རྒྱུན་ཞུགས་དང་། རྒྱུན་ཞུགས་སི་སང་དགྲ་བཅོམ་དང་། དགྲ་བཅོམ་མི་སང་བྱང་ཆུབ་སེམས་དཔའ་དང་། བྱང་ཆུབ་སེམས་དཔའ་སང་སངས་རྒྱས་ལ་ཕན་སེམས་ཅོ་ན་ཕན་ཡོན་ཆེ་ཡ་ཡོད་དེ་ནོག། སྡིག་པའི་ལས་དཀོན་མཆོག་གསུམ་མ་བསྟེན་ཏེ་མནའ་ཁུར་ཅེས་སོགས་དང་། དེ་ན་ཙོགས་ལ་དཔེར་ན་དུད་འགྲོ་ཞིག་སད་ད་སང་མི་ཞིག་སད་ན་སྡིག་པ་ཆེ་ཡ་དང་། མི་ཞིག་གི་སང་དགེ་སློང་ཞིག། དགེ་སློང་གི་སང་རྒྱུན་ཞུགས་ཤིག། རྒྱུན་ཞུགས་གི་སང་དགྲ་བཅོམ་ཞིག། དགྲ་བཅོམ་མི་སང་བྱང་ཆུབ་སེམས་དཔའ་ཞིག། བྱང་ཆུབ་སེམས་དཔའ་སང་སངས་རྒྱས་ཤིག་ག་ངན་སེམས་ཅོ་ན་སྡིག་པ་ཆེན་མོ་ཡོད་དེ་ནོག། ལྔ་པ་གཞི་ཡི་ཁྱད་པར་གཉིས་པ། ཕན་ཐོགས་མཁན་ནི་ཞིང་ཕ་མ་དང་ནད་པ། འོ་དེ་ཁྱད་པར་ལྔ་པོ་ཡོད་མཁན་ནི་ལས་དགེ་བ་ཡིན་ནའང་ཤུགས་ཅན་དང་སྡིག་པ་ཡིན་ནའང་ཤུགས་ཅན་འགྱུར་ར་ནོག། ཡང་འདི་ལྔ་ཀུན་ཡོད་ན་འབྲས་བུ་སྨིན་ཅེས་ཏན་ཏན་དང་འབྲས་བུ་ཤུགས་ཅན་སྨིན་པ་སང་ཆེན་པོ་ལྔ་ཟེར་ར་ནོག། དེ་ཕི་ཡ་ཉེ་རང་ངིས་འདི་ལྔ་བོ་སྡིག་པ་ཤུགས་ཅན་མ་མཛད་ད་དགེ་བ་ཤུགས་ཅན་མཛད་ཅེས་སི་ཕི་ཡ་དགེ་བའི་ལས་ལ་བཀོལ་ཏེ་བརྩོན་ན་མཛད་དགོས་ཏེ་ནོག། འདི་ནང་ང་ལོ་རྒྱུས་དགེ་སློང་མ་ཨུཏྤ་ལའི་གཏམ་རྒྱུད་ཞུ་མཁན་པོ། དེ་ནས་སངས་རྒྱས་ཤཱཀྱ་ཐུབ་པ་ཤྲ་བ་སྟི་ཡང་ན་མཉན་ཡོད་ལ་བཞུགས་ཏེ་ཡོད་པའི་དུས་ལ། རྒྱལ་པོ་གསལ་རྒྱལ་ནི་གྲོངས། ཁོང་རྒྱལ་ཚབ་རྒྱལ་པོ་བེ་དུར་ཡས་རྒྱལ་སྲིད་ཆོས་དང་མི་མཐུན་པའི་ཚུལ་ལ་སྲུལ་ཏེ་གླང་པོ་ཆེ་རྐང་པའི་ཡོ་བ་མནན་ཏེ་མི་སད་ཁན་ནི་གྲངས་ཀ་ཁོ་རང་རྩིས་ཏེ་མི་ཚར་ཅེས་གྱུར། མི་མང་ཀུན་ལ་ཏེ་བོ་མ་རྩོག་པོ་ཚོར་ཏེ་སེམས་སྐྱོས་ཏེ་རིགས་མཐོན་པོ་ཡིན་ཁན་ནི་བུ་མོ་རྐྱང་ཀོ་500་ཙམ་ཞིག་ནང་ཁང་པ་འཕངས་ཏེ་ཇོ་མོ་བཅོས་པ་ཡུལ་མི་ཀུན་ནང་ཏེ་བོ་ཐད་དེ་འཇིག་རྟེན་ནི་ནང་ང་ཆགས་ཏེ་འདུག་ཅེས་པའི་ཀ་ན་འཁོར་བའི་ནང་ང་འཁོར་རིན་འདུག་སེ་ཡིན་ཁན་པོ་ཧ་གོ་སྟེ་དགེ་སློང་མ་ཨུཏྤ་ལའི་མདོག་གི་སྐུ་མདུན་ལ་སོང་སྟེ་ཕྱག་ཕུལ་ཏེ་འདི་ཟུག་ཞུས། ང་ཞ་ཁང་པའི་ནང་ང་འདུག་ཙ་ན་ཁང་པའི་ལས་ལ་མགོ་འཁོར་ཏེ་ལུས་འདུག། གལ་ཏེ་གྲྭ་པ་ཅོ་ནང་ཆགས་པའི་དབང་ང་སོང་སྟེ་ཉོན་མོངས་པའི་ཀ་ན་ཐར་ཐུབ་ཅེས་མི་རག། ཏེ་ཕི་ཡ་ང་ཞ་ཐུགས་བརྩེ་བ་མཛད་དེ་ཆགས་པ་སྤང་ཅེས་སི་ཆོས་ཤིག་གསུང་ང་མཛད་ཞུས་པ་ཨུཏྤ་ལ་གསུངས། འདོད་ཆགས་ནི་མེ་དང་ཙོགས་ཨིན་ནོག། ཀ་བོས་རང་ངི་སེམས་པོ་ཚིག་བཅུག་ག་ནོག། ཏེ་བོ་བཞག་སྟེ་གཅིག་དང་གཅིག་ག་གནོད་སྐྱེལ་ཅེས་ཡང་ཏེ་ཀ་ན་ངན་སོང་གསུམ་མི་ནང་ང་ལྷུངས་ཏེ་ཡུན་རིང་མོ་ཚུགས་པ་ཐར་ཅེས་སི་དུས་སྐབས་མེད་ཁན་དང་ཁང་པའི་ནང་ང་འདུག་ཅེས་པོ་ནི་རྒྱལ་པོའི་བཙོན་ཁང་དང་ཙོགས་ཨིན་ནོག། ཅི་ཟེར་ན་སྡུག་བསྔལ་བར་ཆད་ཅེས་མེད་ཁན་དང་ཏེ་ནང་ན་ཐར་ཅེས་པོའང་དཀགས་པོ་ཨིན་ནོག། ང་ཚེ་སྔོན་མ་ཞིག་མུ་སྟེགས་པ་རིགས་མཐོན་པོ་ཞིག་གི་བུ་མོ་སྐྱེས་ཏེ་རང་དང་རིགས་འདྲ་འདྲ་ཞིག་གི་བུ་ཚ་རིག་བྱེད་ལ་མཁས་པ་ཞིག་གི་ཁང་པ་བག་མ་སོང་སྟེ་ཕྲུ་གུ་ཞིག་ཡང་འབྱོར་ཏེ་སྟིང་ན་མག་པའི་ཨ་བ་ཨ་མ་གཉིས་ཀོ་གྲོངས་ཏེ་སྟིང་ན་ཡང་ངའི་བྱང་ཁོག་ག་ཕྲུ་གུ་ཁུར་པ་མག་པ་ཁྲིད་དེ་རང་ཕ་མའི་ཁང་པ་ཆ་དང་ལམ་ཕེད་ཅིག་ག་བྱང་ཁོག་མ་བདེ་ཡ་ཤིང་སྡོང་ཞིག་གི་ཡོག་ག་སྒོང་བཅོས་ཏེ་ཏེ་རུ་འདུག་སྟེ་མཚན་ཕེད་ཙམ་ཞིག་ག་ཕྲུ་གུ་འབྱོར། མག་པ་སོ་སོ་གཉིད་བཏང་སྟེ་ཡོད་པ་སང་མཚན་ལ་རུལ་ལི་སོ་བཏབ་སྟེ་ཤི། སྔ་ཏོག་ཏེ་བོ་མཐོང་ང་ནང་མུན་ཏེ་ཟིང་ཟིང་ང་སོང་། ཡང་མུན་སངས་ས་ནང་ཕྲུ་གུ་ཆེན་མོ་རྒྱབ་བ་ཁུར་ཏེ་ཆུང་ངུན་པོ་མདུན་ལ་ཁུར་ཏེ་ངུན་ཞིག་སོང་སོང་པ་ལམ་མ་ཡ་ཏོའང་མ་རྙེད། ཏེ་རུ་ཆུ་ཆེན་མོ་ཞིག་རྒལ་དགོས་ཡོད་པ་སང་ཕྲུ་གུ་གཉིས་ཀ་མཉམ་པོ་ཁུར་ཏེ་མ་ཁྱག་པ་སང་ན་ཕྲུ་གུ་ཆེ་བ་བོར་ཏེ་ཆུང་ངུན་པོ་ཆུའི་ཀ་བོར་ཏེ་ལོག་སྟེ་ཡོང་ང་ནང་ཕྲུ་གུ་ཆེན་མོས་ཨ་མ་ཡོང་བ་མཐོང་སྟེ་ཆུའི་ནང་ང་ཞུགས་བཏང་པ་ཆུས་ཁྱེར་ཏེ་ཤི། ཏེ་ཀ་ན་ཕྲུ་གུ་ཆུང་ངུན་པོ་ལེན་ན་ཆ་ནང་ཏེ་ཚུགས་པ་ཤང་ཁུ་ཟོས་ཏེ་ཁྲག་ཤུལ་ཞིག་མཐོང་པ་མུན། ཡང་ཙ་པིག་ཅིག་ན་མུན་སངས་ཏེ་ཆ་ནང་ལམ་མ་ཁྲོ་པ་ཞིག་ནང་ཐུག་སྟེ་ཁང་པའི་གནས་ཚུལ་དྲིས་པ་ནང་ང་མེ་ཤོར་ཏེ་ཕ་མ་ནང་ནང་མི་ཚང་མ་མེ་ཚིག་སྟེ་ཤི་ཟེར་པ་ཡང་ཏེ་རུ་མུན། ཏེ་ཀ་ན་མུན་སངས་ཏེ་ཏེ་མི་བོས་ངའི་ཁང་པ་ཁྲིད་ཁྱེར་ཏེ་བོརས་པ་མུ་སྟེགས་པ་ཞིག་གི་མནའ་མ་ཁྱེརས། ཡང་བྱང་ཁོག་ག་ཕྲུ་གུ་ཁུར་ཏེ་ཟླ་གྲངས་ཚང་སྟེ་ཕྲུ་གུ་འབྱོར་ཅེས་སི་དུས་སླེབས་པ་ནང་མག་པ་གཞན་མ་ཞིག་གི་ཆང་སྟོན་ལ་ཆས་པར་ལ་ཕྲུ་གུ་འབྱོར། མག་པ་ལོག་སྟེ་སླེབས་པ་ནང་སྒོ་ཕེ་ཁན་མེད་པ་སང་ར་རོས་ཏེ་ན་སྒོ་བཅག་སྟེ་ནང་ང་ཡོངས་ཏེ་ང་རྡུངས། ཕྲུ་གུ་སྐྱེས་ཏེ་ཡོད་ཟེར་པ་ཕྲུ་གུ་མར་ས་ནི་ནང་ང་རྔོས་ཏེ་རང་དབང་མེད་པ་ང་ཟ་བཅུགས། ཏེ་ཀ་ན་ཝ་ར་ཎ་སི་ཡ་ཤོར་ཏེ་སོང་སྟེ་སྡོང་པོ་ཞིག་གི་ཡོག་ག་མི་ལོ་གཞོན་གཞོན་ཞིག་ག་མནའ་མ་ཤི་སྟེ་ཡོད་པ་ནང་ཐུག་སྟེ་ཡང་ཁོ་ནང་གྲབས་བཅོས་ཏེ་ཁོའི་མནའ་མ་བཅོས། ཡང་ཧྲར་ཞིག་ན་ཁོའང་ཟུ་མོ་ཞིག་ཡོངས་ཏེ་ཤི། ཏེ་ཡུལ་ནི་ཆོས་ལུགས་སི་ཁྲིམས་ནང་བཞིན་གསོན་པོ་རོ་ནང་མཉམ་པོ་སའི་ནང་ང་སྦས། ཏེ་མཚན་ལ་རྐུན་མ་ཡོངས་ཏེ་རོམ་ཁང་འདྲུས་པ་དང་ང་མཐོང་སྟེ་ང་རྐུན་མའི་དཔོན་པོའི་མནའ་མ་ཁྱེརས། ཡང་ཧྲར་ཞིག་ན་རྐུན་མའི་དཔོན་པོ་རྒྱལ་པོའི་བཙོན་ཁང་ང་ཁྲིད་དེ་ཁྱེར་ཏེ་བསད་དེ་ཁོའི་རུས་པ་ནང་མཉམ་པོ་གསོན་པོ་ང་རོམ་ཁང་ང་ནང་སྦས། ཞག་གསུམ་མི་སྟིང་ན་ཤང་ཀུས་འདྲུས་ཏེ་རོམ་ཁང་ནང་ན་ཐར། ཏེ་རུ་སེམས་ཧྲན་ཏེ་སྐྱོ་མོ་སོང་སྟེ་ད་ནི་སངས་རྒྱས་ལ་སྐྱབས་བཅོལ་ཡིན་བསམ་སྟེ་རྒྱལ་བྱེད་ཚལ་ལ་སངས་རྒྱས་མཇལ་ལ་སོང་པ་སངས་རྒྱས་སི་ང་འདུལ་ཅེས་སི་དུས་ལ་བབ་ཁན་པོ་མཁྱེན་ཏེ་ཐག་རིང་མོ་ན་ང་སྒུག་སྟེ་བཞུགས་འདུག། ང་གོས་ལག་མེད་ད་བྱེར་ཉ་ལ་ཡོད་པ་སང་ཁྲེལ་ཏེ་ནུ་མའི་ཀ་ལག་པ་བཀབ་སྟེ་སའི་ཀ་འདུག་པ་སངས་རྒྱས་སི་ཀུན་དགའ་བོ་འདི་བུ་མོ་གོས་ལག་སྐོན་མོལ་ཏེ་བཀའ་སལ། ང་གོས་ལག་པོ་གོན་ཏེ་སངས་རྒྱས་སི་སྐུ་མདུན་ལ་ཕྱག་ཕུལ་ཏེ་ཇོ་མོ་ཅོ་ཅེས་ལ་བཀའ་འདྲི་ཞུས་པ་སང་སངས་རྒྱས་སིས་ང་སྐྱེ་དགུའི་བདག་མོ་ལྟ་སྟེ་ཇོ་མོ་ཅོ་བཅུག་པ་མཛད་དེ་ཆོས་སལ། བརྩོན་འགྲུས་ཅོས་ཏེ་ཆོས་གསུང་ཁན་ཀུན་དགོངས་པ་དགྲ་བཅོམ་པ་ཐོབ་སྟེ་འདས་མ་འོངས་ད་ལྟ་དུས་གསུམ་ཀ་ཤེས་ཐུབ་ཁན་གྱུར། དགེ་སློང་མ་ཀུན་ཧ་ལས་ཏེ་ཏེ་བོའི་སྐོར་ལ་ཨུཏྤ་ལ་དྲིས་པ་སང་ན། ཨུཏྤ་ལ་སྔོན་མའི་དུས་ཤིག་ན་ཁང་བདག་ཕྱུག་པོ་ཞིག་ག་མནའ་མ་ཆེ་ཆུང་གཉིས་ཡོད་ཁན་ནོག། མནའ་མ་ཆུང་ངུན་པོ་ཕྲུ་གུ་ཅབ་འབྱོར་ར་ནང་། མནའ་མ་ཆེན་མོས་ཕྲག་དོག་ཅོས་ཏེ་ཕྲུ་གུའི་ཚོགས་མའི་ཀ་ཁབ་བཙུགས་ཏེ་བསད། ཨ་མས་ངའི་ཕྲུ་གུ་བསད་དེ་ཟེར་པ་ཨ་མ་ཆེན་མོས་མནའ་བོར་ཏེ་གལ་ཏེ་ངས་ཁྱོ་རང་ཕྲུ་གུ་བསད་དེ་ཡོད་ན་ངའི་མག་པ་མི་ཚེ་ནང་མི་ཚེ་རུལ་ལི་བསད་ཅིག། གལ་ཏེ་ཕྲུ་གུ་སྐྱེ་ནང་ཆུས་ཁྱེར་ཅིག། ཤང་ཀུ་ཟོ་ཞིག། མི་ཚེ་ནང་མི་ཚེ་གསོན་པོ་རོམ་ཁང་ནང་བཅུག་སྟེ་རང་ཕྲུ་གུ་ཤ་ཟ་ཧྲིད་ཅིག། ཕ་མའི་ཁང་པ་མེ་ཤོར་ཏེ་ཚང་མ་ཚིག་སྟེ་ཤི་ཞིག་ཟེར། ཏེ་ཙ་ན་མནའ་བོར་ཁན་ནི་བཞག་སྟེ་ཏེ་སྨོན་ལམ་ཚང་མ་དག་ས་མྱོང་སྟེ་ནོག། ཡང་སངས་རྒྱས་ལྔ་སྒུགས་ཏེ་བསུ་བ་མཛད་དེ་ཕེབས་ཤེས་པོ་ནི་སྔོན་མ་ཝཱ་ར་ཎ་སི་ཡ་རང་སངས་རྒྱས་ཤིག་བསོད་སྙོམས་ལ་ཕེབས་ས་ནང་ཁང་བདག་ཞིག་གི་མནའ་མ་ཞིག་དད་པ་སོང་སྟེ་བསོད་སྙོམས་ཕུལ་པ་རང་སངས་རྒྱས་པོ་སང་རྫུ་འཕྲུལ་མང་པོ་ཞིག་སྟན་ན་མཛད་པ་སང་ན་ཁང་བདག་མནའ་མས་ངའང་མ་འོངས་པའི་དུས་ན་འདི་ཙོགས་སི་ཡོན་ཏན་དང་རྫུ་འཕྲུལ་ཐོབ་ཤིག་ཟེར་ཏེ་སྨོན་ལམ་བཏབ་པ་སང་། དག་ས་ང་དགྲ་བཅོམ་པ་ཐོབ་སྟེ་ཨིན་ནའང་ཚེ་སྔོན་མའི་ལས་སྒྲིབ་ད་རུང་མ་དག་ག་ལྕགས་ཚན་ཕྲ་མོ་རིང་མོ་མགོའི་ཀ་ན་རྐང་མཐིལ་ཚུགས་པ་སླེབས་ཏེ་ཞག་དང་དེ་ཙོགས་སི་སྡུག་བསྔལ་མཐོང་འདུག་གསུངས་པ་སང་དགེ་སློང་མ་500་པོ་ཚང་མ་ཆགས་པ་དང་བྲལ་ཏེ་བསྒོམས་པ་སང་དགྲ་བཅོམ་པ་ཐོབ། སྡེ་ཚན་12པ། དགེ་བ་སྟོབས་ཆེན་མོ་ཡོད་ན་སྡིག་པ་ཆུང་ངུན་ཀུན་ནི་གནོད་ཐུབ་པ་མེད་པ་སང་ན་དེ་ཕི་ཡ་དགེ་བ་སྟོབས་ཆེན་མོ་བསགས་དགོས་པའི་སྐོར། ཤོ་ལོ་ཀ་43པ། ལན་ཚྭ་སྲང་འགའ་ཆུ་ནི་ཉུང་ངུ་ཞིག། རོས་འགྱུར་འགྱིག་གི་གང་གི་ལྷུང་མིན་ལྟར། དེ་བཞིན་སྡིག་པའི་ལས་ནི་ཆུང་ངུ་ཡང་། དགེ་བའི་རྩ་བ་ཡངས་ལ་མཁྱེན་པར་མཛོད། དཔེར་ན་ཚྭ་པ་བོ་ཁ་ཅིག་གིས་ཆུ་ཉུང་ངུན་ཞིག་མ་ནེ་ཆུ་མོ་གངྒཱ་ཙོགས་སི་ཆུ་ཆེན་མོ་ཀུན་ཚྭ་ཁུས་བསྒྱུར་མི་ཐུབ་པ་ཙོགས་ལ། སྡིག་པའི་ལས་པོའང་སྡིག་པ་ཆུང་ངུན་ཞིག་གིས་དགེ་བ་ཆུང་ངུན་ཞིག་མ་ནེ་དགེ་བའང་མང་པོ་དང་སྟོབས་ཆེན་ཡོད་ན་སྡིག་པའི་ལས་སི་གནོད་ཐུབ་པ་མ་ནོག། དེ་ཕི་ཡ་རྒྱལ་པོ་ཉེ་རང་དགེ་བ་ཉུང་ངུན་དང་མི་དགེ་བ་མང་པོ་བཅོས་ཏེ་ཡོད་ན་མ་འཇིགས་སའང་བཞུགས་མ་དགོས། ཡང་དགེ་བ་མང་པོ་དང་མི་དགེ་བ་ཉུང་ངུན་བཅོས་ཏེ་ཡོད་ན་མང་སྟེའང་འཇིགས་མ་དགོས། དེ་ཕི་ཡ་དགེ་བ་ཙམ་ཐུབ་དང་ཙམ་ཐུབ་སྟོབས་ཆེན་དང་མང་པོ་མཛད་དགོས་ཤེས་ཨིན་ཁན་པོ་རྒྱལ་པོ་ཉེ་རང་ངིས་མཁྱེན་དགོས། ཤོ་ལོ་ཀ་44པ། སྒྲིབ་པ་ལྔ་ནི་དགེ་བའི་ནོར་རྐུ་ཁན་ནི་རྐུན་མ་ཙོགས་ཨིན་པ་སང་དེ་བོ་སྤང་དགོས་ཚུལ་ལི་སྐོར། རྒོད་དང་འགྱོད་དང་གནོད་སེམས་རྨུགས་པ་དང་། གཉིད་དང་འདོད་ལ་འདུན་དང་ཐེ་ཚོམ་སྟེ། སྒྲིབ་པ་ལྔ་པོ་འདི་དག་དགེ་བའི་ནོར། འཕྲོག་པའི་ཆོམ་རྐུན་ལགས་པར་མཁྱེན་པར་མཛོད། སེམས་པོ་ཞི་བ་མེད་ཁན་དང་སེམས་ནང་ང་མ་འདུག་ག་ཕི་ལོག་གི་བདེ་མོ་ལྷག་མོ་གུན་ནི་ཀ་ཤོར་ཏེ་ཆ་ཅེས་སི་རྒོད་པ་དང་། སྔོན་དགེ་བའི་ལས་བཅོས་ཁན་པོ་སེམས་ལ་འགྱོད་ཅེས་སི་འགྱོད་པ་གཉིས་ཀ་གཅིག་ག་ཐེས་ཏེ་གཅིག། རང་ང་བློ་མ་བབས་ཁན་ནི་མི་ཡ་གནོད་སྐྱལ་ལི་སེམས་ངན་རིགས་དགུ་ཁུར་ཅེས་སི་གནོད་སེམས་དང་གཉིས། གཟུགས་པོ་དང་སེམས་གཉིས་ཀ་ལས་ལ་བཀོལ་མི་ཐུབ་ཅེས་སི་རྨུགས་པ་དང་། གཉིད་ལ་ཆགས་ཤེས་གཉིས་ཀ་གཅིག་ག་ཐེས་ཏེ་གསུམ། ཁར་ཇི་དང་འདོད་ཆགས་ཙོགས་ཀུན་ལ་ཆགས་པའི་འདོད་ཆགས་དང་བཞི། སངས་རྒྱས་དང་ཁོང་ངི་གསུངས་ཁན་ནི་ཆོས་པོ་ཡིད་མ་ཆེས་ས་ཐེ་ཚོམ་སྐྱེ་ཅེས་དང་ལྔ། འདི་ལྔ་ཀུན་ནི་དགེ་བའི་རྒྱུ་ནོར་ཚང་མ་རྐུས་ཏེ་ཁྱེར་ཁན་ནི་རྐུན་མ་ཙོགས་ཨིན་པ་སང་ན་དེ་བོ་རྒྱལ་པོ་ཉེ་རང་ཐུགས་ལ་མཁྱེན་ན་མཛད་དགོས། འདི་ནང་ང་རྒོད་པ་དང་འགྱོད་པ་གཉིས་ཀ་གཅིག་ག་རྩི་ཅེས། རྨུགས་པ་དང་གཉིད་གཉིས་ཀ་གཅིག་ག་རྩིས་ཏེ་སྒྲིབ་པ་ལྔ་འགྱུར་ར་ནོག། དག་ས་ལྟ་ག་ཡི་ཀུན་ནས་མནར་སེམས་ཀྱི་དངོས་པོ་དགུ་བོ། དེ་ནས་དང་པོ་ཁྱེར་ཏེ་ནང་སྔོན་མ་ཁོས་ང་གནོད་སྐྱལ། གཉིས་པ་དག་ས་གནོད་སྐྱལ་འདུག། གསུམ་པ་རྟིང་ན་གནོད་སྐྱལ་ལ་ཨིན་ནོག་བསམ་ཅེས། བཞི་པ་ངའི་མཛའ་བོ་ཁོས་སྔོན་མ་གནོད་སྐྱལ། ལྔ་པ་དག་ས་གནོད་སྐྱལ་འདུག། དྲུག་པ་རྟིང་མ་ན་གནོད་སྐྱལ་ཅེས་ཨིན་ནོག་བསམ་ཅེས། བདུན་པ་ང་དང་མ་འགྲིག་ཁན་ནི་མི་བོ་ཁོས་ཕན་ཐོགས་བཏང་། བརྒྱད་པ་དག་ས་ཕན་ཐོགས་བཏང་འདུག། དགུ་པ་རྟིང་མ་ན་ཕན་ཐོགས་བཏང་ང་ཨིན་ནོག་བསམ་ཅེས་ཀུན་ཨིན་ནོག། ཤོ་ལོ་ཀ་45པ། ངེས་ལེགས་སངས་རྒྱས་སི་གོ་འཕང་ཐོབ་ཅེས་ལ་སྦྱོར་ལམ་དབང་པོ་དང་སྟོབས་ལྔ་ཀུན་སྒོམ་དགོས་ཚུལ། ཤོ་ལོ་ཀ་45པ། དད་དང་བརྩོན་འགྲུས་དག་དང་དྲན་པ་དང་། ཏིང་འཛིན་ཤེས་རབ་ཆོས་མཆོག་ལྔ་ཉིད་དེ། འདི་ལ་མངོན་བརྩོན་མཛོད་ཅིག་འདི་དག་ནི། སྟོབས་དབང་ཞེས་བགྱི་རྩེ་མོར་གྱུར་པའང་ལགས། བདེན་པ་བཞིའི་དོན་དག་ཀུན་ཅི་ཨིན་ཁན་པོ་རྒྱུ་མཚན་དང་མཉམ་པོ་ཧ་གོ་སྟེ་དེ་ཀུན་ལ་དད་པ་ཅོ་ཅེས་དང་དེ་ལམ་ཀུན་ནི་ཀ་ཐད་པོ་དང་མཉམ་པོ་ཉམས་ལེན་ཅོ་ཅེས་སི་བརྩོན་འགྲུས་དང་། བདེན་པ་བཞིའི་དོན་ཀུན་སེམས་ལ་བརྗེད་མི་འཇུག་ཅེས་སི་དྲན་པ་དང་། སེམས་པོ་བདེན་པ་བཞིའི་དོན་དག་ཀུན་ནི་ཀ་བསམ་བློ་བཏང་ཡིན་འདུག་ཅེས་སི་ཏིང་ངེ་འཛིན་དང་། བདེན་པ་བཞིའི་དོན་ཀུན་རང་ངི་བློ་སྟོབས་དང་མཉམ་པོ་སྤང་བླང་འཕེལ་ཐུབ་ཅེས་སི་ཤེས་རབ། འདི་ལྔ་པོ་ཀུན་ལ་རྒྱལ་ལ་ཅོས་ཏེ་ཉམས་ལེན་མཛད་དགོས། འདི་ལྔ་པོ་ཆོས་མཆོག་ལྔ་ཟེར་ར་ནོག། དེ་མན་པའང་འདི་ཀུན་ལ་མིང་གཞན་སྟོབས་ལྔ་དབང་པོ་ལྔ་དང་རྩེ་མོའང་ཟེར་ར་ནོག། སྟོབས་ལྔ་ནི་སྦྱོར་ལམ་བཟོད་པའི་དུས་དང་དབང་པོ་ལྔ་ནི་སྦྱོར་ལམ་དྲོད་དི་དུས་དང་རྩེ་མོ་ནི་སྦྱོར་ལམ་དྲོད་དི་རྟིང་མ་བོ་ཨིན་ནོག། ཤོ་ལོ་ཀ་46པ། དབང་པོ་ལྔ་སྒོམ་ན་རྒྱགས་པའི་སེམས་ཀུན་ཞི་ཐུབ་ཚུལ་ལས་སྐོར། ན་རྒ་འཆི་སྡུག་བྲལ་དང་དེ་བཞིན་དུ། ལས་ནི་བདག་གིར་བྱས་དང་མ་བྱས་ཞེས། དེ་ལྟར་ཡང་དང་ཡང་དུ་སེམས་པ་ནི། དེ་ཡི་གཉེན་པོའི་སྒོ་ནས་རྒྱགས་མི་འགྱུར། རང་དག་ས་ཟུར་མོ་མེད་མཁན་དང་ལོ་གཞོན་གཞོན་དང་གཉེན་དྲུང་པོ་དང་མཛའ་བོ་མཛའ་མོ་ཚང་མ་མཉམ་པོ་ཡོད་བསམས་ཏེ་ང་རྒྱལ་ཡང་ན་རྒྱགས་པ་མ་ཅོ་ཨ། ད་དེ་ཟུག་སྐྱིད་པོ་ཡོད་ན་ཞག་ཞིག་ཟུར་མོ་ཡོང་ཅེས་དང་། རྒ་ཤེས་དང་ཤི་ཅེས་གསུམ་ཀ་ཅི་ཅོས་ཏེ་ཡང་སླེབས་ཅེས་དང་། རང་ངི་གཉེན་དྲུང་མཛའ་བོ་མཛའ་མོ་ཀུན་དང་བྲལ་དགོས་ཤེས་དང་། དེ་ན་ཙོགས་ལ་རང་ངི་ཚེ་སྔོན་མ་བསགས་མཁན་ནི་ལས་བཟང་ངན་དང་བསྟུན་ཏེ་སྐྱིད་པོ་དང་སྡུག་པོ་ཀུན་མྱོང་ངིན་ཆ་ཅེས་མ་ནེ་རང་ང་རང་དབང་མེད་དེ་ནོག་བསམས་ཏེ་ཞག་དང་ལན་མང་པོ་ཡིད་དུ་ཅོན་འདུག་ན་དེ་ནི་དེ་རྒྱགས་པ་ཀུན་ནང་སྐྱེ་བཅུག་ག་མ་ནོག། ཤོ་ལོ་ཀ་47པ། ལྟ་བ་བཟང་པོ་ནི་དབང་པོ་ལྔ་ཐོབ་པའི་རོགས་ཡིན་ཚུལ་ལི་སྐོར་མདོར་བསྡུས་སི་ནང་ང་། གལ་ཏེ་མཐོ་རིས་ཐར་པ་མངོན་བྱེད་ན། ཡང་དག་ལྟ་ལ་གོམས་པ་ཉིད་དུ་མཛོད། གང་ཟག་ལོག་པར་ལྟ་བ་ལེགས་སྤྱད་ཀྱང་། ཐམས་ཅད་རྣམ་པར་སྨིན་པ་མི་ཟད་ལྡན། གནས་སྐབས་ལྷ་དང་མིའི་ནང་ང་སྐྱེ་དགོས་ཤེས་དང་ཐ་མ་སངས་རྒྱས་དགོས་ཤེས་སི་ཐུགས་འདོད་པོ་རྒྱལ་པོ་ཉེ་རང་ང་མེད་ན་མ་ནེ་གལ་ཏེ་ཉེ་རང་ང་ཐུགས་འདོད་ཅིག་ཡོད་ན་ལྟ་བ་བཟང་པོ་སྒོམ་བཅུག་དགོས་ཤེས་པོ་ཁག་ཆེ་ཡིན་ནོག། ལྟ་བ་བཟང་པོ་ཅི་ཡིན་ནོག་ཟེར་ན། ཚེ་རྟིང་མ་ལས་བཟང་པོ་དང་ངན་པ་ཅོས་མཁན་ནི་འབྲས་བུ་ཡོང་ཅེས་ཅན་ཡིན་མཁན་པོ་ཡིད་ཆེས་ཅོ་ཅེས། ཡང་ན་ཚེ་ཕྱི་མ་ཡིད་ཆེས་ཅོ་ཅེས་པོ་ཡིན་ནོག། གལ་ཏེ་དེ་ཙོགས་སི་ལྟ་བ་བཟང་པོ་མེད་ན་དེ་ནི་སྦྱིན་པ་བཏང་ཅེས་དང་ཚུལ་ཁྲིམས་སྲུང་ཅེས་ཙོགས་སི་ལས་དགེ་བ་ཙམ་ཞིག་ཅོས་ཏེ་ཡོད་ནའང་འབྲས་བུ་ཚང་མ་སྡུག་བསྔལ་རྐྱང་ཐོབ་པ་ནོག། དེ་ཕི་ཡ་ལྟ་བ་བཟང་པོ་ཡིན་དགེ་བ་ཚང་མ་སྐྱེ་བཅུག་མཁན་ནི་རྒྱུ་གཙོ་བོ་ཁོ་རང་པོ་ཡིན་ནོག། ཤོ་ལོ་ཀ་48པ། འཁོར་བའི་ནང་ན་འཁོར་བཅུག་མཁན་གཙོ་བོ་སེམས་པོ་མལ་ལ་མ་བོར་ར་ཡིན་པ་སང་སེམས་མལ་ལ་བོར་ཏེ་དྲན་པ་ཉེར་བཞག་ཞིག་སྒོམ་དགོས་ཚུལ་ལི་སྐོར། ད་ཤོ་ལོ་ཀ་48པའི་ཀ་ནེ་ཐུར་ལ་47པའི་རྒྱས་བཤད། ཨི་ཀ་ནེ་ཐུར་ལ་ཤོ་ལོ་ཀ་47པའི་རྒྱས་བཤད་ཤོ་ལོ་ཀ་54ཚུགས་པ་ཡོད། མི་ནི་ཡང་དག་ཉིད་དུ་མི་བདེ་ཞིང་། མི་རྟག་བདག་མེད་མི་གཙང་རིག་པར་གྱིས། དྲན་པ་ཉེ་བར་མ་བཞག་རྣམས་ཀྱིས་ནི། ཕྱིན་ཅི་ལོག་བཞིར་ལྟ་བ་ཕུང་ཁྲོལ་བ། དང་པོ་མི་ཟེར་མཁན་པོ་བསམ་བློ་རྒྱལ་ལ་ཅིག་བཏང་སྟེ་ཤེས་རབ་དང་མཉམ་པོ་བརྟག་དཔྱད་ཅོས་ན། སྡུག་བསྔལ་གསུམ་དང་ལྡན་ཏེ་ཡོད་མཁན་ནི་སྡུག་བསྔལ་ཅན་ཅིག་དང་། གཉིས་པ། ཅི་ཞིག་ཡིན་ནའང་དུས་དང་པོའི་སྟེང་ན་དུས་གཉིས་པའི་ཀ་འགྱུར་རིན་ཆེན་འདུག་མཁན་ཞིག་ཡིན་པ་སང་མི་རྟག་པ་ཡང་ན་བརྟན་པོ་མན་མཁན་དང་། གསུམ་པ། ང་ཟེར་མཁན་པོ་ཕུང་པོ་ལྔ་པོའི་སང་གཞན་སོ་སོ་ཞིག་བཙལ་ཏེ་ཐོབ་ཅེས་མེད་པ་སང་ན་བདག་མེད་པ་དང་། བཞི་པ། མིའི་གཟུགས་པོ་བོ་རུས་པ་དང་ཤ་ཁྲག་ཙོགས་སི་རྫས་བཙོག་པོ་གྲུབ་སྟེ་ཡིན་པ་སང་མི་གཙང་བ་ཡིན་མཁན་ཀུན་ཧ་གོ་དགོས་ཏེ་ནོག། གལ་ཏེ་འོ་དེ་ཙོགས་ལ་བསམ་བློ་མ་བཏང་ན་ཡང་ན་བཏང་མ་ཤེས་མཁན་གུན་ནི་ཅི་མཐོང་ང་ནོག་ཟེར་ན། སྡུག་བསྔལ་པོ་སྐྱིད་པོ་མཐོང་ཅེས་དང་རྟག་པ་བརྟན་པོ་མེད་ནའང་བརྟན་པོ་ཙོགས་མཐོང་ཅེས་དང་། བདག་དང་འཇིག་རྟེན་པོ་མེད་ནའང་འདུག་བསམ་ཅེས་དང་། གཟུགས་པོ་བོ་བཙོག་པོ་ཡིན་ནའང་གཙང་མ་ཡིན་བསམ་ཅེས་ཙོགས་སི་བསམ་པ་གོ་ལོག་ཀུན་བཏང་ཅེས་སི་ཀ་ན་འཇིག་རྟེན་འཁོར་བའི་ནང་ང་འཁོར་རིན་འདུག་ཅེས་སི་རྩ་བ་ཁོ་རང་པོ་གྱུར་ཏེ་ནོག། འདི་ཚིགས་བཅད་དེ་དོན་དག་པོ་ཆོས་སི་ནང་ང་གསུངས་མཁན་ནི་ཆོས་སྐད་ནང་བཞིན་བཤད་ན། དང་པོ་ཚོར་བ་དྲན་པ་ཉེ་བར་བཞག་པ། གཉིས་པ་སེམས་དྲན་པ་ཉེ་བར་བཞག་པ། གསུམ་པ་ཆོས་དྲན་པ་ཉེ་བར་བཞག་པ། བཞི་པ་ལུས་དྲན་པ་ཉེ་བར་བཞག་པ། བཞི་ཀུན་སྒོམ་ཚུལ་གསུངས་ཏེ་ནོག། སྡུག་བསྔལ་གསུམ་པོ། སྡུག་བསྔལ་གྱི་སྡུག་བསྔལ་ནི་དཔེར་ན། གཟུགས་པོའི་ཀ་ཚེར་མ་ཟུག་པ་ཙོགས་སི་ནམ་རྒྱུན་ནི་སྡུག་བསྔལ་ལི་རིགས་ཚང་མ་ཡིན་ནོག། གཉིས་པ་འགྱུར་བའི་སྡུག་བསྔལ་པོ་གོ་མ་སྐྱིད་པོ་ཡིན་ནའང་སྟིང་ན་སྡུག་བསྔལ་ལ་འགྱུར་ཏེ་ཆ་མཁན། དཔེར་ན་འཁྱག་ས་ན་ཉི་མ་སྲོ་མཁན་ནི་སྐྱིད་པོ་ཙོགས་དང་། གསུམ་པ་ཁྱབ་པ་འདུ་བྱེད་ཀྱི་སྡུག་བསྔལ་ནི་རང་ངི་གཟུགས་པོ་སྡུག་བསྔལ་ལི་རྩ་བ་ཁོ་རང་ཡིན་ཟེར་མཁན་ནི་དོན་ཅིག་ཡིན་ནོག། ཅི་ཟེར་ན་ཤ་ཁྲག་གཟུགས་པོ་བོ་སྐྱེ་བ་ལེན་ཅེས་འགོ་ཚུགས་པ་ན་བཟུང་སྟེ་དག་ས་སྡུག་བསྔལ་ལི་རྩ་བ་དང་། མ་འོངས་པའི་སྡུག་བསྔལ་ཚང་མའི་སྣོད་ཡིན་ནོག། འདི་སྡུག་བསྔལ་པོ་འགྲོ་བ་རིགས་དྲུག་ཚང་མ་ཁྱབ་སྟེ་ཡོད་པ་སང་ཁྱབ་པ་དང་། འདི་བར་བརྟེན་ཏེ་སྡུག་བསྔལ་ཚང་མ་འབྱུང་སྟེ་ཡིན་པ་སང་འདུ་བྱེད་ཟེར་ཏེ་ནོག།